ಕಾರಣ ಭೀಮ್ರ ತೋಟ ಗೊತ್ತಮ್ಮನ ಗೋಲಿ ತಪ್ಪಿದ್ದಾರೆ ನಾನು ದಿಕ್ಕು ದೇಶದ ಕಟ್ಟಿಟ್ಟು ಓಡಿ ಬಂದೆ ಮಾಮಲ್ಲ ರಾಜ್ಯ ಹೊಯ್ಸಳ ಜನ ತಿಂದಿಲ್ಲ ಕೆಲವು ಈ ಕಾಂತಾವ ರಾಜ್ಯ ಬಂತು ಈಶ್ವರ ಪಾರ್ವತಿ ಅಪ್ಪ ಆಗಿತ್ತು ಮಮ್ಮ ಒಂದ ಮತ್ತು ಮೂರು ಬೆಳ್ಳೆ ಬೈದ ಒಂದ ಮತ್ತು ಬೆಂಜ ಮಾಡ್ತೇವೆ ಇನ್ನೊಂದು ಜಾಗ ಇನ್ನೊಂದು ಈ ಸಂಸಾರ ಸಣ್ಣ ಮಧ್ಯೆ ಪಂಚವರ್ಣದ ಮಣ್ಣಿಗೆ ನಾಗಬೇಡ ಚಿತ್ರದಲ್ಲಿ ಬಂದು ಕೇಶವನ ಒಂದ ಮತ್ತು ಜೋಮಾತಿ ಬಂಟಾడు ಅಪ್ಪನಿಗೆ ಕರೆಂಟ್ ಬಿದ್ದಾನೆ ಒಂದ ಮತ್ತು ಯಾವ ಕಾಲ ಮತ್ತು ಊಟ ಸಾಗತ್ತಾರೆ ಸ್ವಾಮಿಗಳ ಭೂಮಿಗಳ ನಿಕ್ರಮ ಇತ್ತಾಚೆ ಕಪ್ಪಬಲೆ ತಮ್ಮಳೆ ನೆಕ್ಕೆಬಲೆ ಒಂದೇ ಸ್ವಲ್ಪ ಕೂಡಂಡೇರು ಚಾವಂಡೇರು ಒಂಜಿ ರಾಜ ಕುಂಬೋಟು ಕೊಡಗ ತಿನ್ನೋಕೋ ಒಂಜಿ ಇಲ್ಲಕಡೆ ಯಾವ ಪ್ರವೇಶ ಮತ್ತು ಐಚಾಗಳು ಬೇರೆ ಐತ ಬಿಡವ ನಿಕ್ಲೆಗಳ ಒಂಜಿ ಕೊಂಡ ಬೇರೆ ಕೊಡೋಡು ತೀರ್ಮಾನ ಮಾಡ್ತೇವೆ ನಲ್ವತ್ತು ಆ ಪ್ರಕಾರ ಕೇಳಿದ್ದೇನೆ ನೀತಿ ಜೀವನ ಪಾಪಾಗಿ ಜಮ್ಮಡಿ ಎದ ಚಪ್ಪಳ ವಿಪಾಕ ಕೊಡ್ತೇವೆ ಪ್ರಾಯ ಬಲೆ ಮಂಡಲ ಕಟ್ಟಿಗೆ ಮತ್ತೆ ಮುಂಜಾನೆ ನೀವೊಮ್ಮ ನೀರು ಸೊತ್ತಿಗೆ ಕತ್ತಿಗಾಯಿದೆ ಕೂಡ ಅತಿ ಮುಂದೆ ನಿತ್ಯ ಬಡ ಆಪಿತೀಚ ಮಗನ ಲೆಪ್ಪಾರಿ ಪುಸ್ತಕ ನೋಡ್ತೇವೆ ಸ್ವಪ್ಪಾಯನೆ ಗುಜಿಂಚನೆ ಮೀಂಚನೆ ಲಪಾಬೀರೋ ದಿಬಾಗಗಳು ಕಟ್ಟಾಯಿಗಳು ಹೊತ್ತ ಆದಿಗಳು ಸಾರವಾಗದ ತಪ್ಪಿಸಲು ಅಪತ್ ಮಾಡ್ತದೆ ಹೆಚ್ಚಿಗೆ ಕೊಂದು ಕೊರ ಶಾಮಕ್ಕೆ ಚಿತ್ತದ ಸುಬ್ರಹ್ಮಣ್ಯ
ಅನೇಕ ಹೆಚ್ಚಿಗೆಯನ್ನು ಕೊಂದುಕೊಳ್ಳಿ ರಾಜರು ಈಶ್ವರ ಪಾರ್ವತನ ಚಿತ್ತದಲ್ಲಿ ಬಂದು ಚಿತ್ತದಲ್ಲಿ ಬಂದು ಮಮ್ಮ ಮತ್ತು ಒಂದೇ ಮಾತ್ರ ಬೆನ್ನೆ ಬಗ್ಗೆ ಒಂದ ಮಾತ್ರ ಬೆನ್ನೆ ಮಾತೆಯ ಇರುವಂತೆ ಒಂದ ಮಾತ್ರ ಜಗನ್ನಾಗ ಅಕ್ಕಾದ ಬಗ್ಗೆ ಮಾತಾಡಬೇಕು ಮನೆ ಗೊತ್ತು ಬಸಂಜಾತ ಮಾತಾಡಿ ಬತ್ತಿತ್ತನ್ನ ರಾಮನೇ ಕಾತೊಂದು ಬರ್ಪೆಂಚಿತ್ತಿನ ಕಾತೇಶ್ವರ ದೇವರನ್ನ ಹಸ್ತಪಾದದ ಮೊದಲಿಗೆ ಪಾಡುವೆ ಅಮೃತದ ಪಾಲನೆಯನ್ನ ಸಂಸಾರ ಜಾಗರಿಗೆ ಅಂದರೆ ಖಂಡಿತ ಮಧ್ಯಸ್ಥರ ಕುಂಡಿದ ಪುಟ್ಕೊಲ್ಲ ಗಿಂಡದ ನೀರೆಲ್ಲ ಪಟ್ಟಿಗೆ ಮುಂದು ಮಾಡ್ತಾರೆ ಉಂಡಾಣಗಳಿಗೆ ಮುಕ್ತಾರ ಬಲಿವತ್ತಂಡೆ ಮುಂಡೋಗು ಗಡಿಪಾಡನ್ನೇ ಕೊಡ್ತು ಮಧ್ಯಸ್ಥರ ನನೊಂಜಿ ಇಡಿಕ್ಲ ನನೊಂಜಿ ಗಡಿಕ್ಲ ದಾನೆ ಮದಿಪರೆ ಮಧ್ಯಸ್ಥರ ಹಾ ಅಪಗಾಂಡ ಎನ್ನ ಸಂಸಾರನ್ನ ಗಡಿಕ ಬಯಸಿದ್ದೀನತ್ತು ಸಾಯದೊಂಜಿ ನುಡಿಕಲ ಒಂಜಿರೆ ಗಂಧಗಳ ಅಪೇಕ್ಷತೆ ತುಂಬಿದ್ದೀನಿ ಅಪಗಾಂಡ ಆ ಮಾಯದ ಗಡಿಸಿ ಜೋಗದ ಗಂಗಾತಿನ ಮಲ್ಲೆ ಮಧ್ಯಸ್ಥರ ಈ ಜಾಗಕ್ಕೆ ಏನು ಮೂಜಿನ ಮೂರಿವೆ ಆಗ ಮಾಯದ ಪಗರಿಯಾದ ಉಂಟುವೆ ಅರೆತ್ತಿನಾಗ ನಕ್ಕವೆ ಬರೆತ್ತಿನಾಗ ತಿನ್ಪವೆ ಸಂಸಾರ
మాయ దగ్గరికి జోగ దగ్గర ఆయన పూర కట్టుదా ఇప్పుడు ఎత్తించిన కలిగే ఇప్పుడు వర్తించిన పొట్టు ఇచ్చ విష అమృత దశ దోషದ ಪಾಲು ಮೊದಲನೇ ಆಗಿರುಂಡ ఆదిశక్తి చండేశ్వరి ఎందుకుంటావు మనసు జన్మ ఉపయోగించిన ఇక్కడ పదే పదే ఇంకోటి గోచరిస్తున్న అలా ఎంత విష అమృత ఎంత చెప్పేది తెలుసుకుంటే మీరు ఆడంబర పడాదికే సర్వ అన్నది కూడా ఉండాలని కలిగాడు 24 గంటల అమృతాన్ని కలిగే విషయం ఆ రాజనే రాజభారం అనుకున్న ఆ కాంతేశ్వర స్వామిని పర్వతం వర్తించిన బాలకంద్రగు ಉಮೇರಿದ್ದ ಲೋಪದೋಷ ಬರದಿಲ್ಲಕ್ಕ ಅಕ್ಕಲ ಕತ್ರ ಶಕ್ತಿ ಗೋಯಿನಲ್ಪ ವತ್ತಿನಲ್ಪ ಬೆರಿತಾ ಇರ್ತದ್ದು ಕಾತದಲ್ಲ ಮನ್ಪ ಅದು ಬರ್ತಾರೆ ರಾಷ್ಟ್ರ ಸಂಸಾರ ನಾಚಿಡಿದೆ ಅತ್ತರಾಜಾಡು ಇಪ್ಪದ ಮಣ್ಣು ನಾಲ್ಕು ಅತ್ತೆರು ಗೊತ್ತಿರಾ ಸುದ್ದಿ ಬರಂದಿಲ್ಲಕ್ಕ ಸ್ವಾಮಿ ಕೊರನ ಐಶಾನ ಕಾಲ ಮುಟ್ಲ ಅಂಗಸುಖ ಆರೋಗ್ಯ ಭಾಗ್ಯವನ್ನು ಕೊಟ್ಟು ಅಕ್ಕಲ ಕನ್ನ ಶಕ್ತಿ ಕಾತದಲ್ಲ ಮನ್ಪ ಅದು ಅಪ್ಪೆ ಬಂದು ಮಮಕಾರಾಧೀನ ಅಲ್ಪ ಶಕ್ತಿ ಖಂಡಿತವಾದ ಜೋಗುಡು ಬಣ್ಣ ಗಂಧಾಂಡ ಮಾಯಿಡು ಮಾಡ್ತಾ ಅದು ಗೋಯಿನಲ್ಪ ಮಚ್ಚಿನಲ್ಪ ಬೆಂಬಿ ಬೇಲೆದು ಜಿಂಪಿ ತಿನ್ನೋದು ತಂತರ ಬರೋದಿಲ್ಲ ಅಪ್ಪಲ ಕತ್ರ ಶಕ್ತಿ ಕಾತದಲ್ಲೇ ಬಂಪ ಅದು ಧರ್ಮರಕ್ಷಣೆ ಮಾಡ್ತಾ ದೈವದ ನಡೆದು ಅಂಗ ಊನ ಅದು ಗಂಧ ಬರ್ತಾರೆ ಬಲ್ಲಿ ಕನ್ನಡ ಚೆನ್ನಾಗಿ ನುಡಿ ಸತ್ಯತೆ ಭಕ್ತಿ ವರ್ಣ ಗಂಧವು ಶಕ್ತಿ ಭರಿಸುವುದು ಚಿಂತನೆ ಖಂಡಿತವಾದ ಇರಲು ಆರೋಗ್ಯದ ಮಾಡುತ್ತ ಚಿಂತನೆ ಮಾಯ ಖಂಡಿತವಾದ ಬೆರಿಸೆ ಒಂದು ಕೊನೆಯ ಗಂಧ ಮರ್ತಾದ ಮಣಿಪಾದ ಅಪ್ಪಲಕ ಶಕ್ತಿ ಕಾತೊಂದಲೇ ಬಂದಪಾದ ಅಂಗದ ಆರೋಗ್ಯ ಭಾಗ್ಯ ಭಕ್ತಿನ ವರ್ಣ ಗಂಧವು ಶಕ್ತಿ ಬೆರಿಸುವುದು ಗೋಯಿನಲ್ಪ ಭಕ್ತಿನಲ್ಪ ಮಾನ ಪ್ರಾಣವು ಚುಟ್ಟಿ ಬರೋದಿಲ್ಲಕ್ಕ ಅಪ್ಪಲಕ ಶಕ್ತಿ ಕಾತೊಂದಲೇ ಬಂದಪಾದ ಓಯ್ನೇಟ ಬತ್ತ ಬೆರಿಸಾ ಸ್ವಾಮಿ ಕರುಣ ಇಶಾನ ಕಾಲ ಉಳ್ಳ ಅಂಗ ಸುಖ ಆರೋಗ್ಯ ಭಾಗ್ಯನ ಕೊಟ್ಟು ಏರ್ನ ಕೈಯಟ್ಟೆ ಏರ್ನ ಬಾಯಟ್ಟೆ ಅನ್ನಂತೂ ಅಂದ ದೈವ ದೇವರೇ ತರತಕ್ಕ ನನ್ನ ಜೀವನ ತರತಕ್ಕ ಅನ್ಲಕ ಚಾವಾಡ ಬಾಮೂರು ದೇವಸ್ಥಾನ ಯೋಗ ಭಾಗ್ಯ ದೇವರಿಗೆ ದೈವ ಖಂಡಿತವಾದ ಒದಗಾದು ಬರೋದಿಲ್ಲ ಗಂಧಬಾಡ್ ಮುಂದೆ ಭಕ್ತಿನ ಭಕ್ತ ಗಂಧವು ಶಕ್ತಿ ಬೆರೆಸ್ತಾ ಇದ್ದದು ಗೋಯಿನಲ್ಪ ಭಕ್ತಿನಲ್ಪ ರಕ್ಷಣೆ ಮತ್ತು ಕಾತುದಿಲ್ಲ ಅನ್ಪ ಧರ್ಮ ರಕ್ಷಣೆ ಜೋಗುಡವನ್ನ ಕನ್ನಡ ಮಾಯಿಡು ಮಾಡ್ತಾ ಅಪ್ಪ ಶಕ್ತಿ ಕಾತುದಿಲ್ಲ ಅನ್ಪ ಅದು ಬರ್ತಾ ಭವಿಷ್ಯತ್ಕಾರಣ ಎಡ್ಡೆ ಮತ್ತು ಕಾತುದಿಲ್ಲ ಅನ್ಪ ಅದು ಬರ್ತಾ ಧರ್ಮ ರಕ್ಷಣೆ ಗೋಯಿನಲ್ಪ ಭಕ್ತಿನಲ್ಪ ಬೆಂಬಿ ಬೇಲೆಗೆ ಜಿಂಪಿ ತಿನ್ನೋದು ಸಂತರ ಬರಲಿಲ್ಲಕ ಅಂಗ ಸುಖ ಆರೋಗ್ಯ ಭಾಗ್ಯನ ಕೊಟ್ಟು ಮಾನಗೋಯಿತ ಹನಿ ಬರಲಿಲ್ಲಕ ಮಾಯ ಕಾತುದಿಲ್ಲ ಅನ್ಪ ಓಯ್ನೇಟ ಬತ್ತಲ್ ಟೆನ್ಷನ್ ಬಂದಿದ್ದೆ ಒಂದು ಬಂದಿದ್ದೆ ನಂಬಿಕತ್ತವರ ದಿನನಿತ್ಯ ಪೂಜೆ ಮಾಡ್ಕೊಂಡಾಗ ಅತ್ತೆ ದಿನಿತ ದಿನದ್ದು ಮಾಯ ಇಲ್ಲ ಕಣ್ಣೆದುರು ಬಕ್ಕಂಚಿನ ಕಡೆಗೆ ಸಂದರ್ಭ ಅತ್ತೆ ಅಂಚ ಅದು ನನಗ ಅಪ್ಪ ಮಲ್ತಿನ ಚಾಕ್ರಿಡು ಅನೇಕ ತರದ ತಪ್ಪು ಪಪ್ಪ ದಿನಿತ ಅದನ್ನ ತಪ್ಪು ಬರ್ತಾನೆ ಮತ್ತಿ ಚಾಕ್ರಿಡು ಒಬ್ಬೇ ರೀತಿಯ ಲೋಪದೋಷ ಬರಲಿಲ್ಲಕ ಮಾಯ ಈ ಸ್ವೀಕಾರ ಮತ್ತೊಂದು ಬಂದಿಲ್ಲ ಬರ್ತ ಅತ್ತೆ ನಂಬಿಕತ್ತವರ ಇವರು ದತ್ತ ಕೈದು ಇಲ್ಲ ಬಲದ ಕೆಟ್ಟು ಮಾಯ ಖಂಡಿತವಾದಲ್ಲ ಗೋಡೆ ಮುಂದೆ ಎಡ್ಡೆ ಮಲ್ಪ ತಿರುಜಿಲ್ಲ ಹಾಲಿಂದ ಮಲ್ಬಿಟ್ಟು ಗೋಚರ ಹಾಲಿಂದ ಮಲ್ಬಿಟ್ಟು ಅಲ್ಲ ಚಿಂತೆ ಬಂದಿಲ್ಲ ಖಂಡಿತವಾದ ಮಾಯ ಗೋಚಾರ ಉಂಟು ಚಿಂತೆ ಬಂದಿರೋ ಖಂಡಿತ ಉಂಟು ಅವೇನು ಇಂಥ ಅದರ ರಾಜ್ಯದ ಕಲ್ಲಟ್ಟು ಉಲಾಡಿಸಿನ ಬೇರೆ ಮಾಯ ಬಿದ್ದೆ ಗೋಚರ ಮಾಯ ಪೋಯಿನಲ್ಪ ಬತ್ತಿನಂತ ಬಿರುಸಾಯ ಉಂಟು ಪೋಯಿನಲ್ಪ ಬತ್ತಿನಲ್ಪ ಮಾನ ಪ್ರಾಣವು ಚ್ಯುತಿ ಬರಂದಿಲ್ಲಕ್ಕ ದೇವದೇವರಿಗೆ ತರತಕ್ಕ ನನಯಮಾನವ ತರತಕ್ಕಂದಲಕ್ಕ ಗಣತೆಗೆ ಅವರನ್ನು ಹೆಚ್ಚಾದ ಮಾನ ಪ್ರಾಣವನ್ನು ಒರಿಪಾದು ಅಪ್ಪಲಕ್ಕ ಶಕ್ತಿ ಕಾತುತ್ತಲ್ಲ ಬಂದವಾದ ಬರಲಿಲ್ಲಕ್ಕ ಮಾಂಗಲ್ಯ ಭಾಗ್ಯದ ದಿನಗಳಿಗೆ ಮಾಂಗಲ್ಯ ಭಾಗ್ಯ ಪುತ್ರ ಸಂತಾನ ಭಾಗ್ಯದಂತೆ ಪುತ್ರ ಸಂತಾನದ ಭಾಗ್ಯ ಒದಗಾದು ಬರುವುದಿಲ್ಲ ಬನ್ಪ ಅದು ಬರ್ಪ ಮಾಯಾ ಸೂತ್ರಗಳು ಬೇಜಾದ ರಕ್ಷಣೆ ಮತ್ತೆ ಕಾತಂದಲ್ಲ ಬನ್ಪ ಅದು ಬರ್ಪ ಸೂತ್ರಗಳು ಒಂದ ಸಂಸಾರದ ಮಕ್ಕಳಿಗೆ ಪಾಡ್ಲೆ ದೇವರ ನಡೆಗೆ ಬಂದು ಬೀಳೆ ಬಲಕಾರ ಪಾತ್ರ ಉಳಾಯಬಹುದು ಪೂರ ಮುಟ್ಟಿಯಾರ ಅರೆ ಪೂರ ಮುಟ್ಟದಂತೆ ಬರ್ಲ ಈ ಪೆಗಾಡ್ದಾರ ಮತ್ತೆ ಸರ
ಬೇರೆ ಇನಿತಾದಿನಟು ನಮ್ಮ ಮತ್ತಿನ ದೇವಲಿಗೆ ಒಂಜಿಗಿಂಡ ಬೇರೆ ಕೊರಡು ಬಂದು ಕಾರುಡು ನಿಖಲು ಆಸೆ ದೀತಾರೆ ನಿಖಲ ಆಸೆಗೆ ಮೋಸ ಮಲ್ಪ ಅಂದ್ರೆ ಮಾಯ ಇಂತ ಸಂಸಾರ ಒಟ್ಟುಗೂಡೊಂದು ಒಂಜಿಗಿಂಡ ಬೇರೆ ಅತ್ತ ಕುರಿಂಚಿನ ಪೊಟ್ಟು ಆಸೆತ್ನ ಕೈ ಕೂಡವೆ ಬೊಚ್ಚಂದಿನ ಆಸೆತ್ನ ದಿತ್ತು ಪಾಡಾದು ಮಿತ್ತಗಾದಿಗಳನ್ನು ಏಳಿಗೆ ಸಾಧಿ ಕನ್ಪಾದು ಕೊರೊಂದುಲ್ಲ ಪನ್ಪಾದು ಕೊರ್ಪ ಒಂಜಿಗಿಂಡ ಬೇರತ್ತಿಗೆ ಸಾರ ಗಂಡದ ಅನುಮತ್ತು ಕೊರ್ಪ ಸಂಕಲಾರವಂತ ಸಾಗರತ ತಾಂಬರದ ಪೂಜೆಗೂ ಸಂಕಲ್ಪ ನೀರು ಬಚ್ಚರ ಬಲ್ಲಿ ತಾಂಬರ ಪೂ ಬಡರ ಬಲ್ಲಿ ಬೋಯ್ನಲ್ಪ ಬತ್ತಿನಲ್ಪ ಅಪ್ಪೆಲಕ್ಕನ ಶಕ್ತಿ ಬೆರೆಸ ಒಂದು ಕಾತೊಂದಲ ಪನ್ಪ ಅದು ಕೊರ್ಪೆ ಸಂಸಾರ ಹುಡುಗರು ಚಿತ್ರ ಒಂಜಿಗಿಂಡ ಬೇರೆ ಸಂತೋಷದ ಮಧ್ಯಸ್ಥರ ಸಂಸಾರ ಕೊರ್ಪಿನ ಆಗಿರ್ಬೇಕು ಮಾಯ ಬಂಡ ಸ್ವೀಕಾರ ಮಲ್ಪ ನೆಚ್ಚಿನ ಪಡ್ತು ಕೈ ಇರ್ದು ಕೊರ್ಲೆ ಮಾಯ ಬಂಡ ಸ್ವೀಕಾರ ಮಲ್ಪ ನಿಕುಲೆಂಚ ಫಲ ಕೊಯ್ಯನ ಅವೇ ರೀತಿ ಫಲತ ಭಾಗ ಕೊಡ್ತು ನನ್ನ ಮಿತ್ತಿಗೆ ಅವೇ ರೀತಿ ದುರ್ಬಿದ್ದಿನ ಕೊರಂದ ಮಾಯ ಕಾತೊಂದಲ್ಲ ಮನ್ಪ ಅದು ಕೊರ್ಪೆ ಸರ್ವಶಕ್ತಿ ನಿಖಿಲ ನಿದ್ದಾನೆ ನಿಖಲು ಒಂದು ಕೊನೆಂಚಿನ ಫಲ ಎಂಜ ಬೈದಿನ ನಾವು ದಸರಾ ಗೊತ್ತಾ ಆಪಿನ ಬೇಲೆ ಪಂಡು ಅವಂದಿ ಬೇಲೆ ಬರ್ತದೆ ಅಡಕದ ಬೇಲೆ ಬತ್ತಿಚ್ಚಿನ ಗಳಿಗೆ ಇದ ಮುಟ್ಟకు ಜೋಗುಡು ತೋಜನೆ ಮಾಯಾಪಿನಚ್ಚಿನ ಹೊತ್ತು ಬತ್ತುಂಡು ಗ್ರಾಮ ದೇವರಿಗೂ ಕೊಡಿ ಏರ್ದು ವರ್ಮ ಸುತ್ತದ ಬಲಿಯಣ್ಣ ಎನ್ನ ದೂತಗದಿನ ಬಲಿನಲ್ಪ ಮುತ್ತಾರ ಮುಸುತ್ತದ ಬಲಿ ಜಾಲೆ 7 ಗಿಲ್ಲೆಡ 1 ಗಿಲ್ಲೆಗ ಅನುಬನ್ಪ 4 ನಂಬಿಗ ವರ್ಪ ಅಚ್ಚುಡ ಪುರ ಕಟ್ಟವನ್ವೆ ಮೇಲ್ ಕಾಣಿಕೆ ನನ್ನ ಮಾತಿಲ್ಲ ಕಾಣಿಕೆ